ଏ ଦିଦି ବଡ଼ାବନ୍, ଆମର ମଦୁଆ ବନ୍ଧାକେ ଦେଖିଲାସ ତା କି ରେ? ଦେଖିନି, ସକାଲେ ଉଠି ଗଲା, କନ୍ତି ଗଲାନି ଯେ ତାର କଲ ଦେଖା ଦର୍ଶନ ବି ନାହିଁ। ଏଇ ବଇଲ, ଦେଖିଲା ଥୋଇ ଦିଅ। ସକାଲେ ଉଠି ଗଲାନି, କନ୍ତି ଗଲାନି ହେଲେ ତାର। ଏ ବୋଉ। ଏ ବୋଉ। ଆର ଦେଖିଲା ସେ କହି ଦିଅ। ଏ ବୋଉ। କେନେ ଯିବା? ଇବାଟେ ବୋଉ। ଏ ବୋଉ। ଆରେ କେନେ ଯିବା? ଯିବା କହିଲିନି। କେନେ ଯିବା ତମେ? କେନେ ଯିବା କି? କାଜ କରିବା କେନ୍ତା? ଓଇ, ମକେ କଇଲାସ କି? ତମକେ ତ କଇଛୁ ଆଚେ। ଓହୋ। ନା, କେ ଅଲପ ତଲପ କେ ମୁଇଁ ସୁନି ନ ପାରେନି କାଇ? କେନ୍ତା? ତମର କାନେ କାଇ କାଇ ଆଚେ? କାଇ ବୋଲଲା? ତମର କାନେ କାଇ କାଇ ଆଚେ? କେ ଏଲାନି, ଏଲାନି 2-3 ବର୍ଷ ପରା, କିନି ନିତି କରି ସୁନି ନ ହେତେ। ତମର ଘର ନନା ନାଇଁ କି ଆମର ଘର ବାଟେ ଆସିଲା? ତମର ଘର ବାଟେ ଆସିଲା? ଓଇ। ଓଇ, ତାକେ ତ କଜଲିନି, ସକାଲେ ଦେଖଲି କେ ପୁନ୍ଦ୍ର ସଙ୍ଗ ବୁଲି ବୁଲି ମଦ ପି ପି ବୁଲଲାନି, ତାକେ ଆମେ କଜବି ଆଚେ। ଆଇ ଚାଉଲ କାର୍ଡ କେ ବନ୍ଦା ଦରଲା ବୋଲତେଲା ଆମର ଘର ବାଟେ। ଚାଉଲ କାର୍ଡ କେ ବନ୍ଦା ଦରଲା ବୋଲତେଲା? ଓଇ। ସେ ତ କଇଲାନି ମକେ ଚାଉଲ କାର୍ଡ ଯିବାର ଆଚେ ରେ ବୋଲି କରି କଇତେଲା। ମୁଇଁ ସେତି ବେଲେ ପାନି କାଟେ ଯାଇଲି। ଚାଉଲ କାର୍ଡ ବନ୍ଦା ଦରଲା ନା ବୋଲତେଲା? ଚାଉଲ କାର୍ଡ ଯାଇଲି ସେ ରେ। ହଁ, ଏଟା ଗୋଟେ ମନା ହେଲା, ଆଇସି ଆଚେ, ତମର ନନା ହେ କି? ଓଇ କାଇଲେ, ଓଇ, ସେ କାଇଲି, ଚାଉଲ କାର୍ଡ ଯାଇଲି, ଚାଉଲ ଆଗ ଯାଇଲି ସେ। କେଡ଼େ ବେଲକେ ଖେଟଛି ବେ ଆଲେ। ଗୀତ ସାରିଗଲା ନା, କିଛି ନାଇଁ ତା। କନ୍ତି ଆଇଲି ହୋ? କେନ୍ତା, ତମକେ ସୁରତା ନି କି କୋନ ବାଟେ ଆଇଲା? ନାଇଁ ହୋ, ବେରେକ ଫେଲ ହେଇଗଲା ତ। ବେରେକ ଫେଲ ହେଇଗଲା ବୋଲଲେ ନେ। ତମକେ ଆର ବେରେକ ଆସୁତା କି? ଡାଇରେକ୍ଟ ହେଇଗଲା ହୋ। କଲଗା ଖାଇବି ଏଟା। କଳାହାଣ୍ଡି। ଏଟା ଦାମନଯୋଡ଼ି ବାଟେ ଉଠି ଆଇଲା, ଆସ। କେନେ କେନେ ଉଠି ଆଇଲି ହୋ ମୁଇଁ? ଆଇଲା। କାନ୍ଦା ହେଇଗଲା ହୋ। କେନ୍ତା? ରାନ୍ଦା ହେଇଗଲା ବୋଲଲେ ଖାଇବାଟା ଆକା ବାଟଲା କି? ନାଇଁ, ଦାନ୍ଦା ହେଇଗଲା। ଓ, ଦାନ୍ଦା ହେଇଗଲା। ମୁଇଁ ଜାନ ରାନ୍ଦା ହେଇଗଲା ହେଲେ ଖାଇବାଟା ଆକା ବୋଲିଛି। ଶୁଣଲାସ କି ନାଇଁ? ହଁ। ଏବେ ତ ବୋଉ ଘରେ କାଚ ପକାଇ କରି ବାଟା ଆଇଲି। ହଁ। ଏ ବୋଉ ଘରେ ମିଶା କଲି ନେ। ହଁ। ଏ ଦାଦା ନାଇଁ। ହଁ। ଏ ବୋଉ ବୋଲଲି। ହଁ। ମଦ ଆଚେ କି ବୋଲଲି। ହଁ। ଆଚେ ବାବୁ ବୋଲଲା। ହଁ। ଆର ଦେଶତେ ବୋଉ ଟିଆ ଟିଆ ମାର ଦେବେ, ରୁଟି ଯିବି ବୋଲଲି। ନାଇଁ, ମୁଇଁ ଭୁଲ କହିଲି କି ଆଜ୍ଞା? ନାଇଁ, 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 ଭୁଲ ନାଇଁ କୁହା। କାଇଟା ବୋଲଲୁସ ରେ, ମୋର ଦେଖିଆ ବୋଲଲା, ଆର ଗୋଟେ ଚଇଲୁଟା ଧରି କେଦି ଆନଲା ବୋଲଲା। ପଲେଇ ଆଇଲି ହୋ, ବାଟ ଘାଟ କେ ନ ଜାନି। ମୁଇଁ ସାଦା ପାଟା ଲୋକ ନାଇଁ ହୋ। କେନ୍ତା? ସିଙ୍ଗଲ ଲାଇ। ସିଙ୍ଗଲ? ବୋଲେ ଏଟା କେନ୍ତାଟା ସିଙ୍ଗଲ ବୋଲେ ଏକଲା ବୋଲବାଟା କି? ସିଙ୍ଗଲ ହୋ। ସିଙ୍ଗଲ ବୋଲେ ଏକଲା ବୋଲବା। ଗୀତ ଗାଉ ସିଙ୍ଗର। ଓ, ଗୀତ ଗାଉ ସିଙ୍ଗର। ଏଟା ସିଙ୍ଗର, ଓ, ସିଙ୍ଗଲ ନାଇଁ। କାଇଟା? Singer, singer. Singer ବାର ରସିକି। ଓ, ସିଙ୍ଗ ବାରବାଟା ନାଇଁ, ଏଟା ଗୀତ ଗାଇବା ଲୋକେ, ଗାୟକ ଲୋକେ ସିଙ୍ଗର କହେବା। ଓହୋ। ମତେ କାତେ ଦିଖବି ତା ହୋ ମା, ପତେ ମାରିବି। ହେଲେ ତୁମେ ଗୀତ ମିଶା ଜାନାସ କି? 1 ନମ୍ବର କୋରାପୁଟ। ଏ ତୁମର ଏ ହାତ ଧରଲାଟା ଏଟା କାଇଟା? କୋନଟା? ଏଇଟା? ଏଟା? ଓଇ। ମୋର ବୁଆ ପାଣ୍ଡୁ। ଏଟା କାହା ତିଆର ଧରି ଧରି ବୁଲବାସ କି? କାଇଟା ବୋଲଲା ହୋ? ଏଇଟା ହାତ ଧରି ବୁଲବାଟା? ପାଞ୍ଚର ହେଇଗଲା ହୋ। ଏଇଟା ପାଞ୍ଚର ହେଇସି। ଢୁକାଇ ଦେଲି ବୋଲବା ସ୍କୁଟେ। ଟଚ କରଲା, ଦେଖଲା ବେଲକେ ଏଡ଼କି ଟିଉ କାଣା ହେଇଗଲା। ହେଲେ ଗୀତ ମିଶା ଜାନାସ ତେବେ? ଗୀତ ଗାଇବି। ଆଲେ ଶୁଣି ଦେବୁ ଗୋଟେ। ଗାଇଲି ଦେଖା, ଆରମ୍ଭ କରଲି। ଆରମ୍ଭ କରଲି ଦେଖା। ଆଲେ, ଆଲେ, ଆଲେ। ରେକର୍ଡିଂ କର, ତମର ମାଇ ଶୁନାଇବା। ବାପରେ, ଦେଖା। ଏ ଟିପୁର ଟିପୁର ମାରଲା ପାନି, ଭୁଇଁ ଭିଜେ ନାଇଁ। ଏ ଟିପୁର ଟିପୁର ମାରଲା ପାନି, ଭୁଇଁ ଭିଜେ ନାଇଁ। ଏ ଗାଁର ଦାଙ୍ଗଡ଼ି ଭଲକେ ଦାଙ୍ଗଡ଼ା ମିଲତ ନାଇଁ। କେନ୍ତା ଲାଗଲା? ନାଇଁ, ଭଲ ଲାଗଲା। 1 ନମ୍ବର ବୋଲଲି କାଇ? ନାଇଁ, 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 ଠିକ ଆଚେ। ହଁ? ଠିକ ଆଚେ। ଆହୁରି ଗୋଟେ ଶୁଣବାସ ତା? ଆଲେ ଗୋଟେ ଶୁଣି ଦେବୁ ତେବେ ଆରି। ମାରବି, ହେ? ଆଲେ, ଆଲେ। ହିନ୍ଦୀ ଗୀତ ମାରବି କି? ହିନ୍ଦୀ ଗୀତ ଜାନା କି? 1 ନମ୍ବର ହିନ୍ଦୀ ଗୀତ ଜାନେ। 1 ନମ୍ବର ହିନ୍ଦୀ ଗୀତ? ହଁ। ହେ। देखा है पहली बार, 2 दिन के 3 दिन के प्यार। मेरे को जानता नहीं है। କେନ୍ତା ଲାଗଲା? ନାଇଁ, ନିକ ଲାଗଲା। ଆହୁରି ଗୋଟେ ମୋର ଗୀତକେ ଶୁନିକେ ଦେଖି ବାୟା ହେଇଗଲା ନିଜେ। ମୋର ମାଇକିଆ ରୋପଲା ବୋଲ, ଅପରା ବୋଲ ଗାଇଛି ହୋ। ଏ ବାପରେ, ତମର ଘର ବୋହୁ ମାନେ ଗୀତ ଗାଇବେ କି, ହଁ? ସେ ମିଶା ହିନ୍ଦୀ ଗୀତ ଗାଇଛି। ଅପା। ହଁ, ଶୁନବା। ଏ ପୁରୁଣା ଗୀତ ମନ ସବୁ ତାକର ବୋହୁ ମନ ଗାଇଲାଟା। ଆରି କାର ଗାଇଲାଟା ସେଟା ମନ। ସବୁ ଆମେ ଦୁଇ ଲୋକ ଯାକ ଗାଇଲୁ ତାରି କାଇ। ଆଉ କେନ୍ତା ଗାଇବେ? ବୋହୁ ମନଟା ଟିକେ ଶୁନି ଦେବୁ। ଶୁନବା। ଓଇ। ଏ ଗୋରି ଗୋରି ମୁକୁଡ଼ିକେ କାଲା କାଲା ଚଷମା। ଏ ପାଲି ପାଲି ଶୋଇଲା ଲୋକେ ପିନ୍ଧା ବାଟେ କିସମା। ମାରନ, 1 ନମ୍ବର ମେ। ନାଇଁ, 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 1 ନମ୍ବର ଆକା ଆଚା। ସାଦା ପଟା ଲୋକ ନାଇଁ ହୋ ମୁଇଁ। ଓଇ, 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 ଓଇ। ଆର ଗୋଟେ ଶୁନବା ତା? ଆଉ ଗୋଟେ ଶୁନି ଦେଉ ତେବେ ଏବାର। ଗୋଟେ କାକା ଶୁନବା? ଗୋଟେ କାକା ଶୁନ। ଛତିଶଗଡ଼ି ଗୀତ ମାରବି ଆବ। ଛତିଶଗଡ଼ି ଗୀତ? ଛତିଶଗଡ଼ି ଗୀତ ମାରବି। ଛତିଶଗଡ଼ି ଗୀତ ଜାନା? ହଁ, 1 ନମ୍ବର। ଶୁନବା ତ? ଆଲେ, ଆଲେ। ହଁ, ରେଡି ହେଲା, ଶୁନବା, ସେ ଗାଇଲିନି। ଆଲେ, ଆଲେ, ଆଲେ। ଛତିଶଗଡ଼ି ଗୀତ ଗାଏ? ହଁ, ହଁ। ତୋର ଆଇଟମକେ ଦେଖୁନ ମୁଇଁ ଅଦରୁନ ଗଲି, ଲେକି ଟିଆ ଟିଆ। ମୋର ମାରନ, ମୁଇଁ ଗୀତ ଗାତେ ବୋଲେ ମୋର ସବ କୋନି ନ ପାରେ ତ। ବାପରେ। ମୋର ବାଲକେ ଦେଖବାସ କି ନାଇଁ? ସବୁ ପ୍ରକାର ଭାଷାର ଗୀତ ଗାଇଲା ଆସିବ। ସବୁ ଯାକ ଗୀତ ମୋରଟା ହୋ। ଏ ତେଲୁଗୁ ଗୀତ ବି ତ ତମରଟା? ମୋରଟା ସବୁ ଯାକ। ଅପା। ହଁ। ହଁ। ଏ ଦେ, ଶୁନଲାସ କି ନାଇଁ? ହଁ। ଚାଉଲ କା ଯାଇରଲି ହୋ, ସକାଳ ଟାଇମରୁ ବାରି କରି ଗଲି ଏତେ ମୁଇଁ। ହଁ। ଏଲେ ବାଟେ ମେଟା ସଙ୍ଗ ଭେଟ ହେଇଗଲୁ କି ନାଇଁ? ହଁ। ସେ ଗେନଲା କାଚକ, ମୁଇଁ ଗେନଲି କାଚକ, ସେ ଗେନଲା କାଚକ, ଧରଲା ରେ କାଇ। କାଇଟା? ନିଶା। ନିଶା ଧରଲା? ହଁ। ବାଟ ଘାଟକେ ତ ଜାନି ହୋ। ଏ ଦେ, ହଁ? ଚାଉଲ କାର୍ଡକେ ବନ୍ଦା କରଲି ଏତେ। ଏ ଆମର କରବା ଟାଇମରେ ସେଟା ବନ୍ଦା କରଲା ସେଟା। ବନ୍ଦା କରଲି ଏତେ। ଚାଉଲ ଦେ ମନ ମିଶା ଦେଖନି ମୋର ବୁବାର ଦେବି ଅଛି ପରା ଜନ ପର DIP। DIP? ହଁ। DIP ନାଇଁ, ଏଟା VIP ବୋଲବା। କାଇଟା? VIP, VIP। VIP ବୋଲବା। ଓଇ। ହଁ। ତୁ ତ ମୋର ବୁବାର ଦେବି ଅଛି ପରା ଚାଉଲ ଦେବାସ କି ନାଇଁ ଆଜ୍ଞା ବୋଲଲି ମୁଇଁ। ହଁ। ଅବ ନାଇଁ ରେ, ସନ୍ଧ୍ୟା ବେଲେ ତୋର ମାଇଜି ପଟାଇ ଦେସ ବୋଲସି। ହେଲେ ରିସା ଲାଗଲା କେନ୍ତା? ରିସା ଲାଗଲା ହୋ, ବାରିକେ ଲୁଟି ଆଇଲି। ଡାଇରେକ୍ଟ କାଡ଼କେ ବନ୍ଧା କରି ମଦ ଖାଇଲି ଆରେ କାଇ। ଏ ବାଇଲେ ସାଙ୍ଗେ ଦେବେ। ସନ୍ଧ୍ୟା ବେଲେ ପୁରା ଯାବନ ରେ ବୋଲି ଦେ ମୁଇଁ ଆରେ କାଇ ବୋଲିବି। ନାଇଁ। ତମର ଘର ଭାଇ ବନ୍ଧୁ ସାଟା ବାଟା ରିସା ନା ହେଲା। କାଇ ବୋଲତ ଭାଇ? ଏ, ବାଲକାନ ତୁମାର ମା କାଳିକା ରୂପ ଧାରଣ କରଲା ପରା ହେଲା। କୋଜି ବୁଲବା ତମକେ ଆରି? ମୋକେ? ହଏ। ମରାଇ ଦିଛୁ। ସାଟା ପାଟା ନାଇଁ ମୋର ମାଇଜି ମିଶା। ଆଜି ମୁଣ୍ଡକେ ନା ବାତେ ବୋଲତେ ନାଇଁ। ଉଦକସି। ହଁ, ଗ୍ୟାରେଣ୍ଟି। ନାଇଁ ହୋ। ହଁ। ଆମର ମାଇଜି ମିଶା ସାଟା ପାଟା ନାଇଁ ହୋ। କେନ୍ତା? କେନ୍ତା ବୋଲଲେ ସୁନା ନା କି ଆଏ। ନାଇଁ, ଜବର ନିଶା ଲାଗଲା, ଓର ଶୋଇଲା ପରା ଏବିତା। ଆଲେ, ଆଲେ, ଆଲେ। ରଘୁ, ଏ ରଘୁ, କେନ୍ତା ହେଉଛୁ? ଆରେ ଚାଉଲ ଯାଇଲି ସେ। ଆନଲୁ? ଏ, ଗୋରେ ଆଛୁସ୍ କି ରେ? ଆରେ କତି ଉଠି ଗଲା ବୋଲୁସ୍ ନି କେନ୍ତା? ଗଲେ ତ ଆରେ ଗୋ କାକତି ଆରେ କାଇ। ନାଇଁ ରେ। ଆରେ ଚାଉଲ ଆଲେ? କାଇଟା? ଚାଉଲ କା ଯାଇଲିସ୍ କା? ଚାଉଲ କାଇ, ସାରୁ କାନ୍ତା ଚାଉଲ ଦେଲେ ନି ମତେ। କାଇ ନା ନ ଦେଲା ଇନକେ? ଆଇଟା ସେ ତୋର ମାମା ତାକର ଲୋକ ସେଟା। ଚାଉଲ କାଜି ଗଲାଛି ବୋଲଲି ନି, ଆରେ ମୁଇଁ ତ ଚାଉଲ କା ଯାଇରଲି। ହଁ। ଶୁଣଲୁସ୍ କି ନାଇଁ? ହଁ। ଚାଉଲ ଦେବାସ୍ କି ନାଇଁ ଆଜ୍ଞା ବୋଲଲି। ହଁ। ଏବେ ହବ ନା, ଏବେ ସନ୍ଧ୍ୟା ବେଲେ ପୁରା ତୋର ମାଇଜି ପଠେଇ ଦେସି ବୋଲ। କାଇ କିନି ମକେ ସନ୍ଧ୍ୟା ବେଲେ ପଠେଇ ଦେସି ବୋଲ? ଆଇଟା ତୋର ବୁବାର ଲୋକ ରବେ ଆନକେ। ଓହୋ, ସେ ସେବକ ମାନେ ଆମର ଅଲପ ଲୋକ ବାକ ଲାଗସି ରେ। ଦେଖଲା ଲୋକ। ଲୋକ ବାକରେ ଏଟା କାଇଟା, ଏଟା କାଇଟା ରେ ତୁଇ? ହଏ, ଆମର ଲୋକ ବାକ ଲାଗସି, ସେଥିର ଲାଗି କରି କହି ଦେସି କି ସନ୍ଧ୍ୟା ବେଲା ପଠାଇ ଦେସି ବୋଲ ଦେସି। ହଁ, ତୋକେ ଲୋଟ ସଙ୍ଗେ ପଠାଇ ଦେସି କି ନାଇଁ? ସନ୍ଧ୍ୟା ବେଲେ ପଠାଇ ଦେସି। ହେଲେ ଚାଉଲ କାଟେ ଆନଲେ ନା ଏତର ଚାଉଲ? ଚାଉଲ କୋନତି ଆରା? ଚାଉଲ ଦେ, ଏ ଦେ, ଶୁଣଲୁ ସେ। ଆରେ କାଇ ହେଲା, ଆରେ କୁହା? କାଇ ହେଲା ନାଇଁ। ଚାଉଲ କାଡ଼େ କୋନତି ସଙ୍ଗେ ରଲୁସ୍ ତୁଇ? ଚାଉଲ କାଡ଼ ପୂଜା କରବା ଲଗେ। ପୂଜା ଲଗେ ରେଲା। ତୋକେ ଆର ଜାଗା ନା ମିଲଲା ଦେ। ସବୁଦିନ ତ ସେ ପୂଜା, ପୂଜା କରବା ଲଗେ ଏକା ରଖି ଦେ ରେ ହୁଏ। ହଁ, ଆଇଲେ ଏକା ରଖି ଦେ। ଆଇଲେ ଉଦବତୀ ଜଲେଇ ନିସ୍ କି ନାଇଁ? ହଏ। ଉଦବତୀ ଜଲେଇ ପୋଡ଼ି ନା ଯାଏ କି? ଓ। ଖଣ୍ଡିଆ ହେଇଗଲା, ଶୁଣିକେ ନା ପାରଲା ସେ। ସବୁଦିନ ତ ସିଲା ମୁଇଁ ଅଗରବତୀ ଲଗାବେ ରେ ସକାଳ ସକାଳ, ହଁ। ସେତିକି ଲାଗି ପୋଡ଼ି ଯାଇ ରେଲା। ଯେତିକି ଅଗରବତୀ ଲଗାଲେ ପୂଜା କରଲେ କାଏ କରୁ, ପିଲା ତ ବି ତ ନାଇଁ। ଯେତିକି ପୂଜା କର ତୋର ମା ଲୋକଟା କଲେ ବି କାଏ କରୁ। ତୋର ତ ଠିକ ନାଇଁ ରେ ବନ୍ଦା ସାଲା, ଆରେ ମକେ ଆରେ କାଇଟା କହିଲୁସ୍ ନି, ପିଲା ଟୋକି ନାଇଁ, ପିଲା ଟୋକି ନାଇଁ ବୋଲି ବୋଲି ତ କେତେ ଦିନ ହେଲା କହିବୁଛୁସ୍। କେତେ ବରଷ ହେଲା ତ କାନି କରି? କେତେ ବରଷ ହେଲା ରେ? 20 ବରଷ ହେଲା କି ନାଇଁ ତ କାନି କରି? କେବେ ପାଇବୁସ୍ ରେ? କେବେ ପାଇବୁସ୍ ପିଲାଟା ତୁଇ? ଦିନକେ ମଦ ଖାଇ ଖାଇ ବୁଲତେ ରହିବୁ ସଞ୍ଜ ସକାଳ, ସଞ୍ଜ ସକାଳ, ଆର କହିଲିସ୍ ନି ପିଲା ଟୋକି, ପିଲା ଟୋକି, ସେ ପିଲା ମିଶେ ପିଲା ଟୋକି କଥା ଖାଇତେ ରହିବୁ। କାର କାତେ ସମୟର, କାର କାତେ ସମୟର ପିଲା ନାଇଁ ଟୋକି ନାଇଁ, ଖାଇବି ରେ ମୁଇଁ, କୁଟ କୁଟା ବି ଖାଇବି। ହଁ, କାଇ ବୋଲଲା ସେ? ଦେଖେ ନାଇଁ ଆରେ, ମନୁଷ୍ୟ ଉପରେ ସେ ଗଲା କଥା ହେ। ଆଲେ ଚାଉଲ କାଢ଼, ଆଲେ କଲ ତ, ଆଲେ ଚାଉଲ କାଢ଼। ଚାଉଲ କାଢ଼ ବୋଲୁଛୁ ରେ। ଚାଉଲ କାଢ଼ ଆନ ସେ ଲାନ ଫଟା ଫଟା। ଚାଉଲ କାଢ଼ ଆନ। ନାଇଁ ରେ, ଚାଉଲ କାଢ଼କେ ମେଟା କର ଚାରେ ଦେଇ ପଲେଇ ଆଇଲି ରେ। ପାସରି କରି ପଲେଇ ଆଇଲି ନି ମୁଇଁ, ଆନବା କାଜେ ତୁଇ ଚିନ୍ତା ନା କରଲି ନା। ଯା, ଯା, ଏବେ ନା, ଯା, ଯା। ଯିବି ରେ, ଚିନ୍ତା ନା କର। ଯା, ଠିକ ଅଛି। ଏବେ ଯା, କି ବନ୍ଦା କରି ମଦ ମୁଦା ନ ଖାଇଲୁ ତ? ନ ଖାଇ। ବନ୍ଦା କରି ମଦ ନ ଖାଇ। ଯିବି ସେ ଯା, ନହେଲେ ଗୋଡ଼ ଗୋଡ଼ି ଗୋଡ଼ ଭାଙ୍ଗାଇ ଦେବି। ଯା, କାଲା ନା ଯା, ଏବେ ଯା। ଯିବି ରେ, ତୁମେ ଯା। ଆମେ ସଙ୍ଗେ ଯିବୁ, ସେବାର ଲାଗି ଚାଉଲ ଆନବା କାଜେ, କାଇକି ନେ ଚାଉଲ ନାଇଁ ଦେଲେ। ଓଏ ରେ, ମୁଇଁ ଏକଲା ମିଶା ଯିବି। ଓଏ, ଆରେ କାଣା ଆନକେ ଯା? ଯିବି, କାଡ଼କି ଯାଇ ମିଶା ତ ଆନଲେ ହେଲା କାଇ। ଓଏ, ଆନା କାଇ ଯା। ଆରେ କାଡ଼କି ଯାଇ ମିଶା ଯିବି ରେ। ତୁଇ ଚିନ୍ତା ନ କର, ମୁଇଁ ଗାଲି ନି କାଇ। ମେଟା ଲଗେ ଯିବି, ଚାଉଲ କାଡ଼କେ ଆମେ ପାସରି କରି ପଲେଇ ଆଇଲେ। ଦେ। କାଇଟା ବୋଲେ, ସେ ମେଟା ତ ବେଟେ ଲୋକ ନାଇଁ। ମେଟା ଗେନଲା କାଚକ, ମୁଇଁ ଗେନଲି କାଚକ। ମେଟା ଗେନଲା କାଚକ, ମୁଇଁ ଗେନଲି ପତେ ବୋଲଲା ପରା। ଗେନା ଗେନେ ଚାରି ଦେଇ ପଲେଇ ଆଇଲି ରେ। ଆନବା କଥା ତ ଚିନ୍ତା ନ କର। ନାଇଁ, ଏନେ ସେମିତି ଲାଗିଲେ, ନାଇଁ ତମେ ବନ୍ଦା କରି ଏକା ମଦ ପିଇଲା। ପଇସା କୋଉ ଦରକାର ଦେଲା ତ? ପଇସା ମତେ ନ ମିଲେ ରେ। କିସେ ଲାଗା ଚାଉଲ କାଟି ଯା ବୋଲି କରି ଦେଇ, ସେ ପଇସା ନ କାସ ତ, ଆରେ ସେ ପଇସା ଦିଆ। କାଇଟା? ପଇସା ଦିଆ। ପଇସା ରେ ପଇସା ରେ, ତେଲ ନ ପକାଇ। ପଇସା ଦିଆ। ତେଲ ପକାଇଲି କାଇ? ତେଲ ପକାଇଲେ ପଇସା ଲଇଲେ କେନ୍ତା କରିବି? ଯା, ଚାଉଲ କାଟ ଆନବା, ଯା। ମୁଇଁ ଚାଉଲ କାଟି ଯିବି। ମୁଇଁ ଜାଣିଛି କାଇ ମିଶା ଗଲେ ତ ହେଲା ରେ। ତ ମଦ ଖାଇ କରି ଆଇଲି, ଚାଉଲ କାଟ ବନ୍ଦା କରି। ଯା, ଆନ, ଯା। କାଇ, କାଇ ନି କି? ଯା ବୋଲଲି ନି କାଇ? ତୋର ବୁବାର ଟାକ ଦେଖବୁ ଅଛି ମକେ। ସବୁ କଥା କଣ କରୁଛୁ ବାବା? ଆଗେ ଆଗେ ସବୁ ଲୋକେ ନା। ସବୁ ଲୋକେ ନା ତ ତେରେ ସେ ଜାକି ଯାଏ ସଞ୍ଜ ସକାଳେ। ନାଇଁ, ତୋର ବୁବାର ଟାକ ଦେଖବୁ ଅଛି କି? ମୋର ଟାକ ମୁଇଁ କାଇଲିନି ରେ। କାଇଟା? ମୁଇଁ ନ ଯାଏ ବୋଲି କାଇ? ଯା ରେ ଯା, ଜଲଦି ଯା। ସବୁ ଲୋକର ବେଡ଼ା କାଟା ବାଟେ ଗଲାନି କଡ଼କି ଧରି ଧରି। ଏ ପଞ୍ଝା ସାଲା ନୁହେଁ, ଘର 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 ବୁଲି ବୁଲି, ଗାଁ ଗାଁ ବୁଲି ବୁଲି ମଦ ପିଇ ପିଇ ବୁଲଛି ଆତେ। ତ ଲାଜ କିନ୍ ରେ ତାରେ ମଦ ବିକିଆ। ତୋ ରାୟା ତ ବୋଉ ବୋଲୁ ରେ। ଆରେ ଆଗେ ବୋଉ ବୋଲଲେ ମକେ ସତ୍ରୀ ବୋଲ, ସତ୍ରୀ। ମକେ ସତ୍ରୀ ବୋଲ, ମକେ ସତ୍ରୀ କହ। ନାନୀ କାଇଟା ଖାଉ ବୋଲ। ସବୁ ଲୋକ ମାନେ ଏତେ ବେଡ଼ା କାଟା ବାଟେ ଗଲେନି କଡ଼କି ମଦ ଧରି ଧରି। ଆରେ ତୁ ନୁହେଁ ଗାଁ ଗାଁ କେ ଘର ଘର କେ ବୁଲି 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 ମଦ ପିଇ ପିଇ ବୁଲିବି କି। ତ ଲାଜ କିନ୍ ରେ ତାରେ ଘୋଡ଼ା। ଏ କୁତରୀ। मेरे को जानता नहीं है। ନି ହୋ, ଉଲ୍ଟା। କାଇଟା ବୋଲଲୁ କି? ହଁ? କେର କାଇଟା ବୋଲଲିନି ତା? ମାରଲା ତାନେ ଏକା ମାରଦେଲି, ଏ ପଞ୍ଜା ସାଲା ନରେ। ମାରଲା ତାନେ ଏକା ମାରବି ମୁଇଁ। ଜାଗା ଦେଖି, ଜାଗା ଦେଖି ମାରବି। ବୋଲା ରେ, ତୋକେ ଆରେ ତୋର ରାୟାକେ ଦେଶିଆ ସିନେମା ଦେଖେଇବି ରେ। ଦେଖ। କୁକୁର ମନୁଷ୍ୟ ମାରବା କାଇବୁ। ଲୋକ ଟେମ୍ପର ନା କର। ସାଟା ପଟ ଲୋକ ନାଇଁ ମୁଇଁ। ଏଲା ଦେଖ, ଆଜି ସୋମାଲି ଦେଖ। ଯେଡ଼କି ବେଲାରେ ମନୁଷ୍ୟ ହାତ ଉଠାଇ ବସୁ ବୋଲେ ଦେଖ। ମାରି ଦେବାରେ ସିନିକା ରେ କାଇ। ମନୁଷ୍ୟ ମାଇତି ମାରଲେ ଆମେ ଆର କେଡ଼େ ମାରବୁ ତା? ମାରବାରେ ସିଏ। ତୁଇ ଲାଜ ସରମ କରେ ତାରେ, ବଡ଼ିକିଆ ନହେଲେ। କାଇ କରେ? ମାରଲା ଲାଗି ମାରଲା ଲାଗି ମାରଲା। ଆଉରି ଦୁଇ ଥର ପୁରା ମାରବି ତା। ମୋକେ ଟେମ୍ପର ନାଇଁ। ହଁ। କାୟା ବୋଲି ଭାବଲାନି। ଏ, ଏ, ଏ। ଏ, ହେଲା, ଆଜିର କଥା ହେଲା, ହେଲା, ଶୁଣିଲେ ଦେଖ। କେବେ ଟାଣିଲାର ମାର ହାତ ଉଠାଇବୁ ମୋକେ? କାଇଟା? ହେଲା ରେ। ହେଲା କାଇ? ହେଲା ରେ, ଶୁଣଲି କାଇ? ମାନଲି, ହେଲା ରେ। ଘର କଥା କାମା, ଘରେ ଯା। ଜବର ବେଲେ ଗଲା। ଯୋ ଘରେ ମିଶା କାମ ଆସୁଛି। ଚାଲ, ଚାଲ। ଚାଲ, ବେଗେ ବେଗେ ଚାଲ ଦେ। ଆଗେ ଚାଲ, ବୋଲରେ ନିକାଏ। ଚାଲ, ଚାଲ, ଆଗେ ଚାଲ। ଉଠିଗଲା କେନେ ତୋକେ? ଆଖି ନ ଫୁଟେ ରେ। କାଇ ହେଲା ଯେ? ସେ ପାଖେ କାକା ଗୋଟେ ଦେଖିଲି, ଦେଖିଲି। ମେର୍, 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 ମେର୍ କରତେ ଆଇଲାନି। କାଇଟା? କାଇଟା କରଲାନି? କାନ୍ତେ ଆଇଲା, କାନ୍ତେ ଆଇଲାନି ରେ। ତୁ ଡରିଟା ରେ, ତୁ କୁଆଡ଼େ ଡରେଇଲାନି, ଆମେ ଆଗେ ରବି। ଆରେ ଚୁପ୍, ତମେ ମୋର ପଛେ ବାଟଲେ ତୁ ଆରେ। ଚୁପ୍, ଚୁପ୍, ଚୁପ୍। ଚାଲ, ବେଗେ ବେଗେ ଚାଲ। କାଇଟା ବୋଲୁଛି ରେ? ଗାଡ଼ି ଚଲାଇଛି। ଗାଡ଼ି ଚଲାଇଛି? ହଁ, ହଁ। ଗାଡ଼ି ସାଉଣ୍ଡ କି ନ ଦିଖତେ ବାରି, ଲେକିନ ସାଉଣ୍ଡ ହେଲା ତ। କିଏ ନା ତୁ, ଏଇ? କିଏ ନା, ଏଇ? ଏ ବନ୍ଧୁ। ଆଉ ଲଗେଇ ଅଲପ ଯାଇତା କାକା। ହଁ? ଆଉ ଯାଇତା କାକା, ଯାଇତା କାକା। ଏଇ, କିଏ ନା ତୁ? ଏ ବନ୍ଧୁ, କିଏ ନା? କାଇ ରେ ନାଇଁ? କାଇ ରେ ଲୋକ ନା? ହଁ? ବାଟେ କେନ୍ତେ ରା? ହଁ? ପିଲାମାନେ ପେଟଲେ କି ନା ତୋକେ? କାଇ ରେ କହିଲ ନାଇଁ ନା? ହଁ? କାଇ ବୋଲଲାନି? କାଇଟା କହିছে ଡାଇରେକ୍ଟ ହେଇଗଲା ରେ। ଡାଇରେକ୍ଟ ହେଇଗଲା ସେ? ହଁ। କାଇଟା ଡାଇରେକ୍ଟ ହେଇଗଲା? Current. Current direct କିଛି କହିକେ ନା ପାରୁଛି। କାଇ ହେଲା ତୋକେ? ବାବୁ। ଏ ବାବୁ। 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 ଏ ବାବୁ। ତୋର କାଇ ହେଲା ବାବୁ? ହେବା କୋନେ? କାର ଘର ତୁ, ତୋର ଆୟା ବୁଆ କୋନେ, ତୁ କିରେ ତୁ? କଣ ନା କହେ? କିଛି ନା କହେ ରେ। କିଛି ନା କହେ ରେ। ଏ ବାବୁ, କାଇ ନା ବାବୁ, କୋନଟେ ରେ ତୁଇ? ତୋର ବାବା ମା କୋନେ? କହିଲେ ତ। ବେଲେ, ପିଲାକେ ଆମର ଘରେ ଏକା ନେଉ ରେ, ଆମର ପିଲା ନାଇଁ, ଟୋକି ନାଇଁ ଲେ। ଓ, ଠିକ କହିଲା। ପାଲି ପୋଷି ବଡ଼େ କରବୁ, ପିଲା ପାଠ ସାଠ ପଢ଼େଇବା, ପିଲା ନାଇଁ, ଟୋକି ନାଇଁ। ଯୁ ବାବୁ, ଆମର ଘରେ ଯୁ। ଆମର ଘରେ ବୁଝି ନାଇଁ। ଆମର ଘରେ ବୁଝି। ତୁ ଆମର ଘରେ ଏକା ରହୁ। ଯୁ ରେ ବାବୁ।